እት ረዩም ወቅሮብ ነገኩም ተለፍዝዮን ኤረትርያ ታብዕ ለህሌኩም ሓይሳም ወሓይሳት መጣብላትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ዱሉይ ለሀለ አክባር እንቀድም ምንኩም። አክባር ለአቀርብ እግልኩም መሐመድ ጅምዐ መሐመድ አበራና። ከሰልፍ ለዐባይ ርእሱ። ርኢሰት መሕበር ወጠን አዋልድ አንሳት ኤረትርያ ዲብ ሳዋ ሰሚናር ወዴት። ሰነት 2017 እቱን ለዐለ በራምጅ ምዴርየት ስነይ ሰዓ ምን ምእት ሰርገላ። ሰናፈ መምርሕ ሐዲስ ክለ አብያት አንበታ። ሕኩመት ምስር ዲብ ሲና እት ብነ አብያት እስትስማር እግል ቲዴ ቱ። እዳረት ዋሽንግቶን እግል መነዘመት ምጅልስ ቅራን ወድየ ለዐለት ሰዳይት ተአነቅስ። እት አፍጋኒስታን ዲብ መክተብ አምን ህጁም እርሃብ ገብአ። ርኢሰት መሕበር ወጠን አዋልድ አንሳት ኤረትርያ ሰይደ ተካ ተስፈሚካኤል ዲብ ዮም 23 ወ24 ዲሰምበር ዶር ወመሻረከት አዋልድ አንሳት ዲብ ድፋዕ ወብናእ ለወዴሕ ሰሚናር እግል አንፋር 31 ደውረት ክድመት ወጠን ሀበት። ዶር አዋልድ አንሳት ኤረትርያ ዲብ ንዳል እስትቅላል ወሐሸሞት ስያደት እብ ሕሽመት ወሐበን ለልትዘከር ምስትንክር ቱ ለትባ ሰይደ ተካ፣ እት ንዳል እግል እቅትሳድ፣ ሕርየት ወዐማር ወጠን ወድያው ለሀላ ዶርመ ተአምርተ መትሰባለን ክምሰልቱ እብ ተፋሲል ሸርሐት። ምን ጠረቂት እንዴ ኢትትባላዕ፣ እብ አፍራድ ልግባእ ወእብ ደረጀት ወጠን እስትቅላልከ እግል ተአድምን ሰበት ኢልትቀደር መትዐጻም ወፈጥር ጠወሮት፣ ክለን አዋልድ አንሳት እብ ዓመት ሻባት አዋልድ አንሳት እብ ፍንቱይ ዝያድ እግል ልትሓበረ እቱ እት አትፋቀድ ህዬ መባደረት ፋዝዐት እግል ትትነሰእ ትፋኔት። ርኢሰት ለመሕበር ዲብ ደንጎበ ህዬ፣ ሸባባት እብ ዓመት አዋልድ አንሳት እብ ፍንቱይ እግል ውጁድ ለሀለ አብካት ተዕሊም ወምህነት ዲብ መሳልሖም እግል ለውዑሎ፣ እግለ መታክል ዲብ አብካት እግል በደሎ ጅህድ ትሩድ እግል ሊደው አትፋቀደት። እት ምዴርየት ሰነይ ሰነት 2017 እግል ልሰርገል ምን አሰጠጠ በራምጅ ለ9 ምን ምእት እብ መሻረከት ሸዐብ፣ አጅህዘት ሕኩመት ወብዕዳም ሰብ ሽርከት ክምሰል ሰርገላ፣ እት ዮም 23 ዲሰምበር ዲብ መዲነት ሰነይ ዲብ ባግአ ጌማም ሸርሐ። እተ እጅትማዕ ተዕዲል አራዲ ሐርስ፣ ራቀቦት ኢቃኑናይ ትጃረት ወሕማማት መዐደይ ሕዱድ፣ መዕያ ለአሳሱ ኬወ ዐማር፣ ራቀቦት ኢቃኑናይ ሸቅየት አብያት ክምሰሌሁመ ብነ አብያት እግል ምስኩናም እብ ዐውቴ ምን አሰርገለ ካድም ክምሰል ትትሐበረ። ሸዐብ እብ ድዋራቱ እንዴ ትነዘመ፣ ዲብ ወቲድ ዐዋሚድ ካህረበት ወመዲድ ዐነት ድርማይ ወራታት ሸትል ክምሰሌሁመ ዲብ ወራታት ሐርስ ለአርአዩ መሰባል ለልትሐመድ ክምሰል ዐለ ዲብ አትቀደመ ተቅሪር ሸርሐ። እምበሊ እብ መዓወነት እዳረት ለምዴርየት ወሸዐብ ዲብ በራምጅ ደሪስ ወአድረሶት መታክል ጋብአት ለዐለት ብንየት ተሕትየት ልትወጀድ ክምሰል ህሌት ተአከደ። ሙዲር ምዴርየት ስነይ አሰይድ ተስፈአለም ባህታ ዲብ አስመዐ ከሊመት፣ እዳረት ምዴርየት እሰነት 2017 ዲብ ሽቅል ለኤተነቱ መትነዛም ወዲብ ፈዓልየቱ ለተሌት ተገበይ ዲብ ሰርገል ናይ በራምጅ ዐቢ ዶር ክምሰል ዐለ እግሉ ህዬ ሸርሐ። ውዛረት እዳረት አቃሊም ለፈግረ ሐዲስ መምርሕ ክራይ አብያት ናይ ብሕተ አብያት ሰከን ዲብ ፍዕል እግል ለውዐል ዲብ መዲነት ሰንዓፈ በርናምጅ መሊ እስትስማራት ክራይ አብያት አንበተ። መስኡል ውሕደት ክራይ አብያት ዲብ ሙዲርየት ሰንዓፈ አሰይድ ዐሊ መሐመድ ሳልሕ ዲብ ሀበየ ሐብሬ፣ ፈዓልየት ናይለ ሐዲስ መምርሕ ክራይ አብያት ለከስስ ፋየ ተውዕያት ክምሰል ገአ፣ ክም ፍገሪት ህዬ ሸዐብ ዲብ ፈዓልየት ሰኒ ሻርክ ክምሰል ሀለ አከደ። ስካን እብ ተረቶም ለመምርሕ እግላ ዲብ መንበሮ ጨቅጥ ካልቅ ለጸንሐ ክራይ አብያት ለለርሄ ምን ገብአ ዲብ ፈዓልየቱ እብ ፈዛዐት ክምሰል ሻርኮ አከደው። ውዛረት እዳረት አቃሊም ክራይ አብያት ናይ ብሕተ አብያት ሰከን እበ ከስስ እብ ደረጀት ወጠን ለልሸቄ እብ መምርሕ ዲብ ሐልፈ ወሬሕ ኦጎስት ሰነት 2017 ክምሰል አፍገረቱ ልትዘከር። እብ መናሰበት ሰነት ሐዳስ እብ መሕበር ወጠን አዋልድ አንሳት ኤረትርያ አቅሊም ምግብ ለትነዘመ ዕፌ ብስር እዴ ዲብ ዮም 24 ዲሰምበር ዲብ አስመረ ትከሰተ። እትሊ ዲብ ሻርዕ ሕርየት ዲብ አፌት ውዛረት ተዕሊም እግል ሸዐብ እንዴ ትከሰተ፣ አስክ ዮም 31 ዲሰምበር ለለአተላሌ ዕፌ እብ 27 አዋልድ አንሳት ለትዳላ ወራታት ከዐሌ፣ ካላት፣ ፈትል፣ ረስም ወብዕድ ለሸምል ወራታት ቃርብ እቱ ህለ። በዐል ወራት ፈን ምሕረት ገባር እግል ኤሪና ዲብ ሀበተ ሐብሬ፣ ለምን ሰነት 2013 ዲብ ክል ሖል ዲብ ልትሓየስ ዲብ ሸዐብ ልትቀደም ለጸንሐ ጽበጥ ዲብ ረአስለ ሸዐብ ምን ቅሩብ እግል ልፍርጉ ለቡ ዶር ለሰብ ወራት ፈን እዳረት አቅሊም ምግብ ወመሕበር ወጠን አዋልድ አንሳት ኤረትርያ ለከስታ እግለን አብካት እቡ እንዴ ትነፈዐያ ተጃርበን እግል ለሓክያ አርደት ክምሰል ከልቅ እግለን አከደት። መተቅብለት እብ ተረተን ለዕፌ እግለ ርዙቅ ላቱ ዘመናይ ወናይ ዓዳት አብሳር እዴ ለሸሬሕ ዲብ እንቱ ክምሰል ረክበው ዲብ ሸርሖ ክእኒ ለመስል መትነዛም እግል ልተላሌ ወልትናየት አትፋቀደው። ሓይሳም ወሓይሳም መተቅብለትና ለእግል ልታበዕ ለዐልኩም አክባር ዐልቱ። ሐቆለ ሐጫር መትዐደይት አክባር ካርጅ መታብዐትኩም እንሴ። መርሐባ ብኩም። ሕኩመት ምስር ዲበ መጽእ ሰለስ ሰነት ዲብ ሰቦ ሲና ናይ 5 ቢልዮን ወ600 ሚልዮን ዶላር እስትስማር እት ብናእ አብያት እግል ቲዴ ክምሰልቱ አትአመረት። እግለ መሽሩዕ ብናእ ረስሚ ለአትበገሰዩ ርኢስ ዐብደልፈታሕ ሲሲ ዲበ አስመዐ ከሊመት፣ ለወራት ብናእ እብ መራሕል መራሕል ክምሰል ልሰርገልመ አከደ። እት ግብለት ሰቦ ሲና፣ ምስላ ዲብ አግዳም ቀይሕ በሐር ለልትረከብ ምሕል ሲያሐት ለልትጻበዕ ሸክል ብንየት ተሕትየት ለመልክ ምንማቱ፣ ለቅብለታይ እንክር ላኪን እብ ሰበብ ተሐርካት እርሃብይን ዋጅባት ብንየት ተሕትየት ክምሰል ኢጸንሐት እግሉ እት ልትሸረሕ። ሕኩመት ምስር ዲበ መንጠቀት አብያት እግል ትብኔ ምን ቀረረት፣ ዲብ ተባድል መጃላት እቅትሳድ ወአምን ናይለ መንጠቀት ዶር ዐቢ ክምሰል ለገዴ መተቅብለት ለአፍህሞ። ሕኩመት ምስር ዲበ መንጠቀት ሻፍገት ሓለት ብጽዓ እንዴ ቀረረት፣ ዋሴዕ ፊራሮ ዐመልያት ዐስከርየት ወዴ ክምሰል ህሌትመ ልትአመር። እዳረት ርኢስ ዶናልድ ትራምፕ እግል መነዘመት ምጅልስ ቅራን ወድያ ለጸንሐ ሰዳይት እቅትሳድ ዲብ ሰነት 2018 እብ ዝያድ 280 ሚልዮን ዶላር እግል ተንቀሰ ክምሰል ተሐበረት። ሰፊረት አሜሪካ ዲብ መነዘመት ምጅልስ ቅራን ኒኪ ሄሊ ለስታት እግል አሜሪኪን አውለውየት ለለህይብ ምስዳር ክምሰልቱ ዲብ ዮም 24 ዲሰምበር ዲብ ሀበቱ ሸርሕ አትአመረት። ምናተ አሜሪካ መቅደረት ናይለ መነዘመት እግል አደቀቦት ክምሰል ትጻገም ሰፊረት ሄሊ እብ ተውሳክ ወደሐት። መነዘመት ምጅልስ ቅራን ዲብ ሰነት 2017 እግል ሕፍዘት ሰላም ሌጠ 7.5 ቢልዮን ዶላር ክምሰል ተአትፈርር ለሐበረው ተቃሪር፣ አሜሪካ ምን እሊ 3 ቢልዮን ዶላር ምኑ ክምሰል ትደፍዕመ ልትሀደግ። ርኢስ ዶናልድ ትራምፕ ዐዱ ዲብ ምግባይ ምፍጋር ጸሓይ ሌጠ ዝያድ 7 ትሪልዮን ዶላር ክምሰል አፍገረት ዲብ ለሐብር፣ እግል ብዕዳት ድወል ወድዮ ለጸንሐ ሰዳይት ዲብ መቅደረት ካርሳ አግደ ህዬ ዲብ ጠወሮት ብንየት ተሕትየት እግል ልውዐል ክምሰልቱ ዲብ ሐልፈ ሳምን ሻሬሕ ክምሰል ዐለ ልትዘከር። እዳረት ርኢስ ትራምፕ ተካሊፍ እግል አንቀሶት ምን እትፋቅያት ተቅይር ጀው ፓሪስ ወብዕድ ወዐድውየት ዩኔስኮ ክምሰል ፈግረትመ ለልትዘከር ቱ። እት ዮም 25 ዲሰምበር ዲብ መዲነት ካቡል ለልትረከብ መክተብ አምን አፍጋኒስታን ለአመመ ህጁም እርሃብ ጀራ። እብላ ዳዕሽ መስኡልየት ለናስአቱ ህጁም እብ ምን ለውሕድ ስስ ነፈር ክምሰል ቀትለው ወዕልቦም አክል ሕድ ለኢደላ ክምሰል ተሓከረው ውዛረት ዳክልየት ናይለ ዐድ ሐበረት። ሕልፍ ቅብለት ኔቶ ዲብ አፍጋኒስታን ድድ እርሃብይን ወድዮ ለሀላ ወራታት ዐስከርየት እግል ለአደቅቦ ክምሰልቱ ዲበ ልሸራሕ ዲብ ለሀላ ወቀቱ እሊ ህጁም እሊ ጀርር ህላ። ዲብ ሐልፈት ሳምንመ እግል ፖሊስ ናይለ ዐድ ለአመመ ሕድ ለሸብህ ህጁም ክምሰል ጀራ ለሐበረው ተቃሪር፣ እሊ እብ ትሉሉይ ጀረ ለሀላ ህጁማት እግል ለሕልፍ ልእከት ለነድእ ክምሰልቱመ መጣብረት ለሀድጎ። ዳዕሽ ወጣልባን ዲብ አፍጋኒስታን እብ ዓመት ዓሲመት አፍጋኒስታን ካቡል ህዬ እብ ፍንቱይ እበ ወድዎ ለህለው ህጁማት ትሉሉይ ኢመስኩበት ናይለ ዐድ እት ትትመክረህ ትመጽእ ክምሰል ህሌትመ ተቃሪር ለአክዶ። ሓይሳም ወሓይሳት መጣብለትና እግል ዮም ምሴ ዱለ ለዐለ አክባር ዲያለ ታመ። ሰላመት ንትርኤ። ሓበሬታ ንተኸታተልቲ ፈነወ ኣገልግሎት ቴሌቪዥን ኤርትራ ብኢንተርነት። ሚኒስትሪ ዜና፣ መደባት አገልግሎት ቴሌቪዥን ኤርትራን ድምፂ ሓፋሽ ኤርትራን ብኢንተርነት ማለት ላይቭ ስትሪም ንምዝርጋሕን ንምክፍፋልን ምስ ደንደን LLC ዝተባህለ ኣብ ኣሜሪካ ዝመደበሩ ትካል ውዕል ከቲሙ ኣሎ። ብመሰረት እዚ ውዕል እዚ ድማ ደንደን LLC ካብ 8 ሕዳር 2017 ጀሚሩ ምሉእን በይናውን ሕጋዊ መሰልን ሓላፍነትን ምዝርጋሕን ምክፍፋልን መደባት ፈነወ አገልግሎት ቴሌቪዥን ኤርትራን ድምፂ ሓፋሽ ኤርትራን ወሲዱ ኣሎ። በዚ ምኽንያት ሚኒስትሪ ዜና ኣቐዲሙ ብገለ ወገናት ብጽቡቕ ድሌት ዝነበረ ሃጓፍ ንምምላእ ክግበር ዝጸንሐ ዳግመ ፈነወ መደባት ኣገልግሎት ቴሌቪዥን ኤርትራ ብኢንተርነት እናመስገነ፣ ካብዚ ዕለት እዚ ንደሓር ግን በዚ ሕጋዊ ውዕል እዚ ቅዩዳት ምዃኖም የፍልጥ። ሚኒስትሪ ዜና። ሓድሽ መስመር ፈነወ ኣገልግሎት ቴሌቪዥን ኤርትራ፣ ድምፂ ሓፋሽ ኤርትራ፣ ሬድዮ ዛራን ሬድዮ ኑማን ኣብ ኣራብሳት ጀሚሩ ኣሎ። እዞም ዝስዕቡ ተኸታተልቲ ነዚ ተጠቒሱ ዘሎ ኣሃዛት ብምእታው ንፈነወ ኣራብሳት ኣብ Ku ባንድን C ባንድን ክከታተሉ ከም ዝኽእሉ ንሕብር። ኣብ ኤውሮጳ፣ ማእከላይ ምብራቕ፣ ሰሜንን ቀርንን ኣፍሪቃ በዚ ዝስዕብ መስመር፣ ኣራብሳት ባድር 4፣ Ku ባንድ 26 ዲግሪ ኢስት፣ ፍሪኮንሲ 11938 ሜጋሄርትዝ፣ ፖላሪቲ ቨርቲካል፣ ሲምቦል ሬት 27500፣ FEC 3/4። ኣብ ኣህጉር ኣፍሪቃ ብምልኡ በዚ ዝስዕብ መስመር፣ ኣራብሳት 5 C፣ C ባንድ 20 ዲግሪ ኢስት፣ ፍሪኮንሲ 3884 ሜጋሄርትዝ፣ ፖላሪቲ ቨርቲካል፣ ሲምቦል ሬት 27500፣ FEC 3/4። ሚኒስትሪ ዜና።